ܒܕܐܗܐ ܝܘܡܐ ܒܪܝܟܐ ܡܘܚܒ̈ܝ، ܝܠܗ ܒܗܘܝܐ ܚܕܒܫܒܐ ܘܐܕܝܘܡ ܒܗܘܝܐ ܝܠܗ ܚܕܒܫܒܐ، ܗܠܒܬ ܩܪܐ ܠܢ ܟܠܗ ܩܪܝܢܐ ܘܫܠܝܚܐ ܘܐܘܢܓܠܝܘܢ ܕܚܡܫܐ ܕܕܢܚܐ، ܣܒܒ ܐܪܒܥܐ ܘܚܡܫܐ ܒܣܝܪܐ ܝܢܐ ܒܐܘܕܠܐ. ܡܢܕܝ ܩܕܡܝܐ، ܡܚܘܒܐ ܝܘܢ ܡܩܪܒܢ ܒܣܡܬܐ ܕܪܫܐ ܩܐ ܐܢܫ̈ܐ ܘܚܙܡܢ̈ܐ ܕܥܢܝܕܐ ܕܐܕܝܘܡ ܡܘܕܟܪܢ ܫܡܢܝܗܝ، ܡܪܝܐ ܡܢܝܚ ܠܗܘܢ. ܗܪ ܒܕܗܝ ܥܕܢܐ ܐܢܝ ܕܝܢܐ ܡܪ̈ܥܐ ܓܘܢ، ܡܪܝܐ ܝܗܒܠ ܠܗܘܢ ܒܣܝܡܘܬܐ. ܐܘܢܓܠܝܘܢ ܝܢ ܡܫܚܕܬܐ ܕܩܪܐ ܠܝ ܩܐ ܕܝܘܟܘܢ ܐܕܝܘܡ ܝܗܘܐ ܡܢ ܟܪܘܙܘܬܐ ܕܝܘܚܢܢ ܘܩܦܠܐܘܢ 3. ܝܘܚܢܢ ܩܦܠܐܘܢ 3، ܗܠܒܬ ܫܪܘܝܐ ܝܠܗ ܡܢ ܝܘܚܢܢ 2 ܓܪܓܐ ܕ23 ܗܠ، ܐܢܐ ܒܬ ܡܟܪܙܢ ܐܚܟܝ ܗܠ ܓܪܓܐ ܕ7. ܡܨܢ ܐܕܝܘܡ ܐܗܐ ܡܟܪܙܬܝ ܩܕ ܩܪܢܗ ܝܢ ܝܗܒܢܗ ܫܡܐ ܕܝܠܗ ܒܠܫܢܐ ܕܥܪܒܝ ܐܝܟ ܕܒܚܙܝܐ ܝܬܘܢ، من الإيمان السطحي إلى الولادة من الفوق، إلى الولادة من فوق. From superficial faith to being born again. ܐܕܝܘܡ ܡܘܚܒ̈ܝ، ܓܘ ܕܐܗܐ ܡܫܚܕܬܐ، ܓܘ ܕܐܗܐ ܐܘܢܓܠܝܘܢ، ܒܚܙܝܐ ܝܘܚ ܩܕ ܝܘܚܢܢ ܐܘܢܓܠܣܛܐ، يوحنا الإنجيلي، ܒܟܬܒܐ ܝܠܗ ܩܐ ܕܝܢ ܒܣ ܕܐܬܝܬܐ ܕܡܪܢ ܘܥܒܕܬܐ ܕܥܓܒܘܝܬ̈ܐ، ܘܒܐܡܪܐ ܝܠܗ ܩܕ ܐܝܡܢ ܕܡܪܢ ܝܗܘܐ ܓܘ ܐܘܪܫܠܡ ܦܨܚܐ ܓܘ ܥܐܕܐ، ܪܒܐ ܗܘܡܢ ܠܗܘܢ ܒܝܗ ܕܚܙܐ ܠܗܘܢ ܥܓܒܘܝܬ̈ܐ ܝܢ ܢܝܫܢܩ̈ܐ ܕܥܒܕ ܗܘܐ. ܐܝܢܐ ܝܫܘܥ ܠܐ ܣܦܝ ܗܘܐ ܠܗ ܓܢܗ ܒܝܗ، ܣܒܒ ܗܘ ܟܐ ܝܕܥ ܗܘܐ ܡܘ ܐܝܬ ܗܘܐ ܓܘ ܕܒܪܢܫܐ، ܘܠܐ ܝܗܘܐ ܣܢܝܩܐ ܚܕ ܒܪܢܫܐ ܕܡܕܥ ܗܘܐ ܠܗ ܒܣ ܕܚܕ ܒܪܢܫܐ ܐܚܪܢܐ، ܣܒܒ ܗܘ ܟܐ ܝܕܥ ܓܘ ܕܒܪܢܫܐ. ܝܘܚܢܢ ܐܝܡܢ ܒܟܬܒܐ ܝܠܗ ܩܐ ܕܝܢ ܒܣ ܕܐܢܝ ܚܝܠܐ ܘܒܕܐܢܝ ܥܓܒܘܝܬ̈ܐ ܩܕ ܡܫܝܚܐ ܩܡ ܥܒܕ ܠܗܘܢ، ܗܡܙܘܡܐ ܝܠܗ ܒܣ ܕܫܚܠܦܬܐ ܕܡܝܐ ܠܚܡܪܐ، ܗܝ ܒܬ ܩܪܚ ܠܗ ܓܘ ܨܚܚܐ 2، ܩܦܠܐܘܢ 2، ܘܚܪܬܐ ܥܓܒܘܬܐ ܕܥܒܪܗ ܡܪܢ ܓܘ ܗܝܟܠܐ ܘܛܘܪܕ ܠܗ ܠܟܠܗ ܐܢܝ ܕܝܗܘܘ ܝܬܝܒܐ ܙܒܘܢ̈ܐ ܘܒܙܒܢܐ، ܡܘܚܕܪ ܠܗ ܣܘܦܪܐ ܕܨܪܦܐ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܐܢܝ ܒܐܡܪܐ ܐܝܡܢ ܕܝܗܘܕܝ̈ܐ ܚܕܟܡܐ ܡܢܗ ܚܙܐ ܠܗܘܢ ܐܢܝ ܢܝܫܢܩ̈ܐ ܩܡ ܥܒܕ ܠܗܘܢ ܡܫܝܚܐ، ܒܐܡܪܐ ܗܘܡܢ ܠܗܘܢ ܒܝܗ. ܐܝܢܐ ܡܪܢ ܠܝܬ ܗܘܐ ܠܗ trust ܒܝܗ، ܠܝܬ ܗܘܐ ܠܗ ثقة ܒܝܗ، ܣܒܒ ܗܝܡܢܘܬܝܗܝ ܝܗܘܐ superficial، ܗܝܡܢܘܬܝܗܝ ܝܗܘܐ سطحي، ܗܝܡܢܘܬܝܗܝ ܠܐ ܝܗܘܐ 100 ܩܐ 100. ܩܡܘ؟ ܣܒܒ ܗܘ ܟܐ ܝܕܥ ܓܘ غيب، ܝܕܥ الغيب، ܝܕܥ ܠܗ، ܝܕܥ ܓܘ ܕܒܪܢܫܐ ܡܘ ܐܝܬܢ. ܩܐ ܒܘܬ ܕܐܗܐ ܒܐܬܝܐ ܝܗܘܐ ܠܟܣܠܗ، ܒܐܡܪܐ ܝܗܘܐ: ܘܘ ܡܪܢ ܥܒܕ ܠܘܟ ܦܠܢ ܥܓܒܘܬܐ، ܦܠܢ ܥܓܒܘܬܐ. ܐܝܢܐ ܗܘ ܒܝܕܥܝܐ ܝܗܘܐ ܓܘܗ ܩܕ ܠܐ ܝܗܘܐ ܕܘܙ ܘܫܪܝܪܐ ܐܢܫܐ. ܚܪܬܐ ܒܚܙܝܐ ܝܘܚ ܩܕ ܓܘ ܩܦܠܐܘܢ 3 ܫܚܠܘܦܐ ܝܠܗ ܐܗܐ ܡܣܠܐ، ܒܐܬܝܐ ܝܠܗ ܩܕ ܟܬܒ ܝܘܚܢܢ ܩܐ ܕܝܢ ܒܣ ܕܚܕ ܐܢܫܐ ܐܝܢܝ ܕܫܡܗ ܝܠܗ ܢܝܩܕܝܡܘܣ. ܐܗܐ ܝܗܘܐ ܚܕ ܐܢܫܐ ܬܘܕܝܬܐ، رجل دين ܝܗܘܐ، ܝܗܘܐ ܡܢ ܦܪ̈ܝܫܐ، ܡܢ Pharisees، ܡܢ فريسيين، ܚܕ ܐܢܫܐ ܪܒܐ ܝܠܝܦܐ، ܚܕ ܐܢܫܐ ܪܒܐ ܝܕܝܥܐ. ܐܝܢܐ ܒܐܬܝܐ ܝܠܗ ܠܟܣ ܡܪܢ ܒܠܝܠܐ، ܒܐܬܝܐ ܝܠܗ ܠܟܣ ܡܪܢ ܒܠܝܠܐ ܩܕ ܛܥܐ ܒܬܪ ܕܒܗܪܐ ܕܚܝ̈ܐ، نور الحياة ܝܢ إيمان. ܘܐܗܐ ܫܚܠܦܬܐ ܒܚܙܝܐ ܝܘܚ ܩܕ ܐܢܫ̈ܐ ܓܘ ܩܦܠܐܘܢ 2 ܒܥܝ ܚܙܝ معجزات، ܒܥܝ ܚܙܝ miracles، ܒܥܝ ܚܙܝ ܥܓܒܘܝܬ̈ܐ. ܐܝܢܐ ܗܪ ܒܕܗܝ ܥܕܢܐ ܡܫܝܚܐ ܩܕ ܡܠܘܦܐ ܝܠܗ ܐܢܝ ܟܠܗ ܠܐ ܦܝܕܝ ܐܠܐ ܐܢܫܐ ܦܐܫ ܗܘܝܐ ܡܢ ܠܥܠ، ܝܢ ولادة ܕܗܘܝ ܠܗ ܡܢ ܫܡܝܐ. ܩܐ ܒܘܬ ܕܐܗܐ ܡܢܕܝ ܩܕܡܝܐ ܝܠܗ ܩܕ ܒܪܢܫܐ، ܐܠܗܐ ܠܐ ܒܥܝ ܠܗ ܚܕ ܒܪܢܫܐ ܩܕ ܗܡܢ ܒܡܪܝܐ ܩܕ ܚܙܐ ܢܝܫܢܩ̈ܐ ܘܥܓܒܘܝܬ̈ܐ. ܐܠܐ ܐܠܗܐ ܒܥܝ ܠܗ ܚܕ ܒܪܢܫܐ ܩܕ ܩܒܠ ܠܗ ܩܐ ܡܪܝܐ ܡܢ ܠܒܗ، ܡܢ ܫܚܠܦܬܐ ܕܠܒܗ. ܐܕܝܘܡ ܚܕ ܙܒܢܐ ܝܠܗ ܒܚܝܐ ܝܘܚ ܓܘܗ ܟܠܢ، ܐܢ ܠܐ ܚܙܚ ܚܕܐ ܥܓܒܘܬܐ ܠܐ ܝܘܚ ܗܡܘܢܐ. ܪܒܐ ܡܢܢ ܓܪܓ ܚܙܚ ܚܕ ܢܝܫܢܩܐ، ܚܕ آية، ܚܕ معجزة ܚܙܚ ܠܗ ܩܕ ܐܡܪܚ ܗܐ، ܐܝܬܢ ܐܠܗܐ ܘܗܡܘܢܐ ܝܘܚ ܒܐܠܗܐ. ܐܝܢܐ ܗܝ ܗܝܡܢܘܬܐ ܕܝܠܗ ܗܕܟܐ ܝܐ ܠܐ ܝܠܗ ܗܝܡܢܘܬܐ. ܣܒܒ ܠܐ ܝܠܗ ܐܢܢܩܝܬܐ ܩܐ ܕܝܢ ܘܠܙܡ ܩܐ ܕܝܢ ܩܕ ܚܙܚ ܢܝܫܢܩܐ ܩܕ ܗܡܢܚ ܒܐܠܗܐ. ܐܠܐ ܕܡܫܝܚܐ ܩܡ ܐܡܪ ܠܗ ܩܐ ܕܝܢ: ܛܘܒܐ ܠܕܐܢܝ ܕܠܐ ܩܡ ܚܙܝ ܠܝ ܘܗܘܡܢ ܠܗܘܢ ܒܝܝ. ܛܘܒܐ ܠܕܐܢܝ ܕܠܐ ܩܡ ܚܙܝ ܠܝ ܘܗܘܡܢ ܠܗܘܢ ܒܝܝ. ܘܕܐܗܐ ܝܘܚܢܢ ܒܟܬܒܐ ܝܠܗ ܒܐܡܪܐ ܪܒܐ ܗܘܡܢ ܠܗܘܢ ܒܡܫܝܚܐ ܐܝܡܢ ܕܚܙܐ ܠܗܘܢ ܐܢܝ ܥܓܒܘܝܬ̈ܐ. ܐܝܢܐ ܐܗܐ ܗܝܡܢܘܬܐ ܒܕܘܙܘܬܐ ܚܙܝܐ ܠܗܘܢ ܝܠܗ ܚܕܐ ܗܝܡܢܘܬܐ هشة ܐܝܩܪܐ ܝܠܗ. ܝܥܢܝ ܚܕܐ ܗܝܡܢܘܬܐ fragile ܝܠܗ. ܛܚܛܚܐ ܒܫܡܛܐ. ܣܒܒ ܠܐ ܝܠܗ ܒܢܝܬܐ ܥܠ ܦܪܨܘܦܐ ܕܝܫܘܥ ܡܫܝܚܐ. ܠܐ ܝܠܗ ܒܢܝܬܐ على شخص المسيح، ܐܠܐ ܒܢܝܬܐ ܝܠܗ ܡܘܕܝ ܡܫܝܚܐ ܟܐ ܥܒܕ. ܟܐ ܚܙܝ ܥܓܒܘܬܐ ܒܗܡܢܝ، ܐܝܢܐ ܠܐ ܝܠܗ ܒܢܝܬܐ ܥܠ ܦܪܨܘܦܐ ܕܝܫܘܥ ܡܫܝܚܐ، ܕܗܡܢܝ ܒܡܪܢ ܓܘ ܠܒܝܗܝ ܘܕܥܪܝ ܫܚܠܦܝ ܡܢ ܓܘ ܠܒܝܗܝ. ܩܐ ܒܘܬ ܕܐܗܐ ܡܫܝܚܐ ܒܐܡܪܐ ܝܠܗ ܩܕ ܝܘܚܢܢ ܒܟܬܒܐ ܝܠܗ ܩܕ ܡܫܝܚܐ ܒܐܡܪܐ ܠܝܬ ܗܘܐ ܠܗ ܗܝܡܢܘܬܐ ܒܝܗܝ. ܝܥܢܝ ܠܗܝܟ ܥܕܢܐ ܠܐ trust ܥܒܕ ܗܘܐ ܠܗܘܢ. ܣܒܒ ܡܫܝܚܐ ܒܕܘܙܘܬܐ، ܫܘܒܚܐ ܠܫܡܗ، ܠܐ ܛܥܐ ܒܬܪ ܚܕ ܐܢܫܐ ܕܡܚܝ ܠܗ ܟܦܐ. ܗܝܟ ܡܫܝܚܐ ܠܐ ܛܥܐ ܒܬܪ ܕܐܢܝ ܐܢܫ̈ܐ. ܡܫܝܚܐ ܠܐ ܒܥܐ compliments. ܡܫܝܚܐ ܠܐ ܒܥܐ ܒܚܦܨ ܠܗ ܝܢ ܗܘ ܐܚܪܢܐ ܩܕ ܐܢܫ̈ܐ ܚܩܪܝ ܠܗ. ܐܠܐ ܡܫܝܚܐ ܒܥܐ ܚܕ ܐܢܫܐ ܩܕ ܐܬܐ ܘܩܒܠ ܠܗ ܡܢ ܟܠ ܠܒܗ. ܗܘ ܐܢܫܐ ܕܫܚܠܦ ܡܢ ܓܘ ܠܒܗ. ܩܐ ܒܘܬ ܕܐܗܐ ܒܚܙܝܐ ܝܘܚ ܩܕ ܐܗܐ ܐܢܫܐ ܢܝܩܕܝܡܘܣ ܒܐܬܝܐ ܝܠܗ ܠܟܣ ܡܪܢ ܒܠܝܠܐ. ܒܬ ܨܚܨܚ ܓܢܢ ܩܕܡܝܬܐ، ܒܬ ܒܩܪܚ ܩܡܘ ܒܠܝܠܐ ܐܬܐ ܠܗ. ܐܝܢܐ ܡܢ ܩܕܡ ܕܐܝܢ ܥܒܪܚ ܓܘܗ، ܒܥܝܚ ܝܕܥܚ ܡܘܕܝ ܝܠܗ ܡܥܢܝܐ ܕܫܡܐ ܕܢܝܩܕܝܡܘܣ. ܗܡܘܢܐ ܪܒܐ ܡܢܢ ܠܐ ܝܕܥܝ ܡܘܕܝ ܝܠܗ ܫܡܐ ܕܡܥܢܝܐ ܕܢܝܩܕܝܡܘܣ. ܫܡܐ ܕܢܝܩܕܝܡܘܣ ܦܝܫܐ ܝܠܗ ܡܪܟܒܐ، ܝܢ مركب ܝܠܗ ܡܢ ܬܪܝ ܚܒܪ̈ܐ، ܝܠܗ أصله ܝܘܢܝܐ. ܩܕܡܝܐ ܕܝܠܗ ܓܠܝܒܘܬܐ، النصر، ܡܢ ܕܐܢܝ ܠܒܫܝܬ̈ܐ ܕܠܒܫܝܬܘܢ ܝܠܗܘܢ ܓܘܠ̈ܐ Nike، ܗܘ ܚܒܪܐ ܩܕܡܝܐ. ܘܚܪܬܐ ܕܝܡܘܣ، ܕܝܡܘܣ ܝܠܗ شعب. So ܡܨܚ ܐܡܪܚ ܢܝܩܕܝܡܘܣ المنتصر للشعب، ܐܘܐ ܝܠܗ ܡܥܢܝܐ ܕܝܗ. ܗܘ ܓܠܒܢܐ ܩܐ ܛܝܦܐ، ܝܢ victorious for the people. ܢܝܩܕܝܡܘܣ ܠܐ ܝܗܘܐ ܚܕ ܐܢܫܐ ܥܝܕܝܐ، ܝܗܘܐ ܚܕ ܐܢܫܐ ܡܢ ܕܐܢܝ ܦܪ̈ܝܫܐ، فريسيين، ܪܒܐ ܪܒܐ بلد بشريعة، ܪܒܐ معلم ܝܗܘܐ، ܝܗܘܐ ܪܒܝ ܓܘ ܝܣܪܝܠ. ܐܝܬ ܗܘܐ ܠܗ ܝܕܥܬܐ ܪܒܐ ܓܘܪܬܐ ܒܬܘܕܝܬܐ ܕܝܗܘܕܝ̈ܐ. ܘܢܝܩܕܝܡܘܣ ܝܗܘܐ ܚܕ ܡܢ 71 ܕܗܘܝ ܗܘܘ ܓܘ ܣܢܗܕܪܝܡ، ܝܢ ܒܠܫܢܐ ܕEnglish Sanhedrin ܝܩܪܝ ܠܗ. ܐܗܐ ܡܘܕܝ ܝܗܘܐ؟ ܝܗܘܐ ܚܕ مجمع ܕܝܗܘܕܝ̈ܐ، ܚܕ ܟܢܘܫܬܐ ܕܝܗܘܕܝ̈ܐ ܝܗܘܐ، ܟܐ ܦܝܫܐ ܗܘܐ ܚܒܝܫܬܐ ܡܢ 71 ܦܪܨܘܦܐ ܕܝܢܐ ܪܒܐ ܐܢܫ̈ܐ ܕܐܝܬ ܠܗܘܢ ܝܘܠܦܢܐ ܘܝܕܥܬܐ. ܪܒܐ ܝܘܠܦܢܐ ܘܝܕܥܬܐ. ܢܝܩܕܝܡܘܣ ܝܗܘܐ ܚܕ ܡܢܝܗܝ. ܘܐܗܐ ܟܢܘܫܬܐ، ܐܗܐ ܐܡܪܚ لجنة ܕܐܗܐ 71 ܦܪܨܘܦܐ، ܝܗܘܐ ܗܝ ܐܡܪܚ سلطة دينية ܓܘܪܬܐ. ܗܝ سلطة دينية، ܝܥܢܝ religious authority ܕܐܝܬ ܗܘܐ ܒܐܝܕܐ ܕܐܢܝ ܐܢܫ̈ܐ ܝܗܘܐ 71. ܘܗܪ ܒܕܗܝ ܥܕܢܐ ܙܐ ܐܘܦ judicial، ܝܥܢܝ ܐܘܦ ܡܢܕܝܢ̈ܐ قضائية ܐܢܝ ܟܐ ܥܒܕܝ ܗܘܘ ܠܗܘܢ ܓܘ ܒܢܝ̈ ܝܣܪܝܠ. ܐܗܐ ܐܬܐ ܠܗ ܒܠܝܠܐ، ܐܬܐ ܠܗ ܟܣ ܡܪܢ. ܚܙܝܡܘܢ ܟܡܐ ܝܠܗ بلد، ܟܡܐ ܝܠܗ ܝܕܥܢܐ، ܐܝܢܐ ܐܬܐ ܠܗ ܒܠܝܠܐ ܠܟܣ ܡܪܢ ܩܡܘܕܝ؟ ܣܒܒ ܒܙܕܥܝܐ ܝܗܘܐ ܡܢ ܝܗܘܕܝ̈ܐ. ܣܒܒ ܒܙܕܥܝܐ ܝܗܘܐ ܩܕ ܝܗܘܕܝ̈ܐ ܠܐ ܐܡܪܝ ܕܐܟܝ ܐܢܬ ܝܘܬ ܚܕ ܐܢܫܐ ܪܒܝ ܡܠܦܢܐ ܕܒܢܝ̈ ܝܣܪܝܠ، ܐܝܢܐ ܒܚܫܐ ܝܘܬ ܒܬܝܒܐ ܝܘܬ ܡܢ ܕܐܗܐ ܕܒܩܪܝܐ ܝܘܚ ܝܫܘܥ ܢܨܪܝܐ. ܕܐܟܝ ܒܬܝܒܐ ܝܘܬ ܡܢܗ؟ It seems، ܡܒܝܘܢܐ ܝܠܗ ܩܕ ܒܚܦܨܠܗ ܝܢ ܗܘ ܐܚܪܢܐ، ܢܝܩܕܝܡܘܣ ܫܡܝܥܐ ܝܠܗ. ܫܡܝܥܐ ܝܠܗ ܒܣ ܕܡܢܕܝܢ̈ܐ ܕܡܪܢ ܩܡ ܥܒܕ ܠܗܘܢ، ܗܡܙܡܢ̈ܐ ܕܝܗ، ܥܓܒܘܝܬ̈ܐ ܕܝܗ. ܚܕܐ ܥܓܒܘܬܐ ܓܘܪܬܐ ܩܡ ܥܒܕ ܠܗ ܡܪܢ ܩܕ ܫܘܚܠܦ ܠܗ ܡܝ̈ܐ ܠܚܡܪܐ ܓܘ ܩܢܐ ܕܓܠܝܠܐ، ܐܝܡܢ ܕܡܪܬܝ ܡܪܝܡ ܡܒܝܘܢܐ ܚܙܡܢ̈ܐ ܗܘܐ ܬܡܐ ܕܝܗܘܐ ܐܘܦ ܐܝܢ ܟܬܐ، ܘܡܪܢ ܙܐ ܦܝܫܐ ܝܗܘܐ ܟܝܕܐ ܩܐ ܕܐܟܠܘܠܐ. ܢܝܩܕܝܡܘܣ ܫܡܝܥܐ ܝܠܗ ܒܣ ܕܐܗܐ ܡܢܕܝ. ܢܝܩܕܝܡܘܣ ܫܡܝܥܐ ܝܠܗ ܩܕ ܚܕ ܐܢܫܐ ܝܫܘܥ ܢܨܪܝܐ ܥܒܝܪܗ ܓܘ ܗܝܟܠܐ، ܓܘ temple، ܓܘ هيكل ܕܝܗܘܕ ܒܓܢܝܗܝ، ܡܘܚܕܪܗ ܡܝܙܘ̈ܬܐ ܕܐܢܝ ܨܪ̈ܦܐ ܘܕܐܢܝ ܕܝܗܘܘ ܝܬܝܒ̈ܐ ܬܡܐ، ܟܠܗ ܩܡ ܡܚܕܪܗܘܢ، ܫܘܪܐ ܠܗ ܫܩܠ ܠܗ ܩܡܟܝ ܒܐܝܕܗ. ܢܝܩܕܝܡܘܣ ܟܠ ܐܢܐ ܫܡܝܥܐ ܝܠܗ. So ܒܐܬܝܐ ܝܠܗ ܒܠܝܠܐ ܒܥܐ ܝܕܥ exactly، ܒܥܐ ܦܪܡܐ ܡܢ ܡܫܝܚܐ ܩܕ ܡܢܝ ܝܠܗ ܐܗܐ ܝܫܘܥ ܢܨܪܝܐ. So ܒܐܬܝܐ ܝܠܗ ܟܣܠܗ، ܡܢܕܝ ܩܕܡܝܐ ܒܐܡܪܐ ܝܠܗ ܪܒܝ، يا معلم. ܡܒܝܘܢܐ ܝܠܗ ܡܢ ܕܐܗܐ ܚܒܪܐ ܩܕ ܢܝܩܕܝܡܘܣ ܒܐܡܪܐ ܝܠܗ ܩܐ ܡܫܝܚܐ معلم، ܡܠܦܢܐ، ܪܒܝ. ܡܒܝܘܢܐ ܝܠܗ ܢܝܩܕܝܡܘܣ ܗܠܐ ܒܚܫܒܐ ܝܠܗ ܩܐ ܡܫܝܚܐ ܩܕ ܡܫܝܚܐ ܝܠܗ ܚܕ نبي، ܝܠܗ ܚܕ ܢܒܝܐ. ܠܐ ܝܠܗ ܒܝܕܥܝܐ ܗܠܐ ܩܕ ܡܫܝܚܐ ܝܠܗ ܡܪܐ ܕܢܒܝ̈ܐ، ܝܠܗ ܟܗܢܐ ܘܡܠܟܐ ܘܢܒܝܐ، ܘܝܠܗ ܐܠܗܐ ܘܝܠܗ ܒܪܘܢܐ ܕܐܠܗܐ. ܗܠܐ ܠܐ ܝܠܗ ܒܝܕܥܝܐ، ܩܐ ܒܘܬ ܕܐܗܐ ܒܩܪܝܘܗ ܝܠܗ ܪܒܝ. ܒܚܫܒܐ ܝܠܗ ܐܝܟ ܕܟܠܗ ܢܒܝ̈ܐ ܐܚܪ̈ܢܐ ܕܝܢܐ ܐܬܝܐ ܘܡܘܠܦܐ ܝܢܐ. ܒܐܡܪܐ ܝܠܗ ܐܢܬ ܪܒܐ ܒܣܡܬܐ ܡܠܘܦܐ ܝܘܬ. ܪܒܐ ܒܣܡܬܐ ܡܠܘܦܐ ܝܘܬ. ܫܪܘܝܐ ܝܠܗ ܐܝܟ ܕܐܚܢܢ ܪܒܐ ܓܗ̈ܐ، ܚܕܟܡܐ ܓܗ̈ܐ ܓܘ ܦܬܐ ܕܚܕ ܕܗܘ ܐܚܪܢܐ ܡܫܚܐ ܟܐ ܡܚܚ ܒܥܘܕܠܐ. ܪܒܐ ܟܐ ܣܩܠܚ ܠܗܘܢ ܚܒܪ̈ܢܢ ܚܕܟܡܐ ܓܗ̈ܐ ܐܝܡܢ ܕܡܚܚ ܡܫܚܐ ܒܚܕ ܦܪܨܘܦܐ. ܐܝܢܐ ܪܒܐ ܓܗ̈ܐ ܥܒܕܢ ܠܐ ܗܘܝ ܐܢܝ. So، ܐܘܐ ܒܐܬܝܐ ܝܠܗ ܒܚܦܨ ܠܗ ܩܕ ܓܘ ܦܬܐ ܕܡܫܝܚܐ ܒܐܡܪܐ ܝܠܗ ܩܕ ܐܢܬ ܡܠܦܢܐ ܝܘܬ ܘܪܒܐ ܝܕܝܥܐ ܝܘܬ ܘܡܢܕܝܢ̈ܐ ܕܐܢܬ ܟܐ ܥܒܕܬ ܠܗܘܢ ܕܝܬ ܥܒܕܘ، ܠܝܬܢ ܚܕ ܐܢܫܐ ܡܨܐ ܥܒܕ ܠܗܘܢ ܐܠܐ ܡܢ ܐܠܗܐ، ܡܢܝ ܕܐܠܗܐ ܥܡܗ ܝܠܗ. ܢܝܩܕܝܡܘܣ، ܡܪܢ ܝܫܘܥ ܡܫܝܚܐ، ܫܘܒܚܐ ܠܫܡܗ، ܝܠܗ ܐܠܗܐ، ܗܘ ܝܗܘܐ ܕܐܢܬ ܟܐ ܣܓܕܬ ܠܗ، ܗܘ ܝܠܗ ܗܕܝܐ ܐܝܢܐ متجسد ܝܠܗ، ܗܕܝܐ ܫܩܝܠܐ ܝܠܗ ܐܢܫܘܬܐ، ܝܐ ܢܝܩܕܝܡܘܣ. ܐܢܬ ܠܐ ܝܘܬ ܒܝܕܥܝܐ، ܟܠܗ ܐܘܪܝܬܐ ܟܬܝܒܬܐ ܝܠܗ ܒܣ ܕܐܗܐ ܦܪܨܘܦܐ، ܐܝܢܝ ܕܝܠܗ ܟܠܝܐ ܡܢܘܟ ܘܗܡܙܘܡܐ ܝܠܗ ܡܢܘܟ ܗܕܝܐ. ܫܪܘܝܐ ܝܠܗ ܡܫܚܐ ܒܡܚܝܐ ܒܡܪܢ، ܐܢܐ ܐܢܫ̈ܐ ܠܐ ܡܨܐ ܥܒܕ ܠܗܘܢ ܐܠܐ ܡܢܝ ܕܐܠܗܐ ܝܠܗ ܥܡܗ ܘܫܪܟܐ ܕܡܢܕܝܢ̈ܐ. So ܡܫܝܚܐ ܒܕܘܙܘܬܐ ܡܘܕܝ ܡܚܒܚ ܟܠܢ ܓܘ ܡܫܝܚܐ؟ ܝܠܗ ܗܝ مجاملة ܠܐ ܡܚܒ، ܡܫܦܪܬܐ ܠܐ ܡܚܒ. ܘܐܕܝܘܡ ܚܕ ܐܢܫܐ ܕܠܐ ܡܫܦܪ، ܚܙܝܬܘܢ ܝܠܗ ܗܡܫܐ ܠܐ ܦܐܫ ܡܘܚܒܐ ܓܘ ܛܝܦܐ. ܡܢܝ ܕܝܠܗ، ܐܢ ܝܠܗ ܛܝܦܐ ܥܪܒܝܐ، ܡܢܝ ܕܝܠܗ، ܟܠ ܕܠܐ ܡܫܦܪ، تملق ܠܐ ܥܒܕ، مجاملة ܠܐ ܥܒܕ، ܠܐ ܦܐܫ ܡܘܚܒܐ. So ܡܫܝܚܐ ܡܢ ܓܒܐ ܕܓܘܘܒ ܩܐ ܢܝܩܕܝܡܘܣ ܒܣ ܕܐܘܐ ܚܩܪܐ ܕܝܠܗ ܒܝܗܒܐ ܩܐ ܕܝܗ، ܚܪܝܫܐ ܡܫܝܚܐ ܒܐܡܪܐ ܝܠܗ ܩܐ ܕܝܗ، ܢܝܩܕܝܡܘܣ، ܒܥܝܢ ܐܡܪܢ ܩܐ ܕܝܘܟ ܚܕ ܡܢܕܝ. ܕܘܙܘܬܐ، ܕܘܙܘܬܐ ܒܐܡܪܐ ܝܘܢ ܩܐ ܕܝܘܟ، ܝܐ ܢܝܩܕܝܡܘܣ، ܐܢܫܐ ܠܐ ܡܨܐ ܥܒܪ ܠܡܠܟܘܬܐ ܕܐܠܗܐ ܐܢ ܠܐ ܦܐܫ ܗܘܝܐ ܗܘܨܠܐ ܡܢ ܥܠܠ، من فوق. ܓܪܓ ܦܐܫ ܡܗܘܨܠܐ ܡܢ ܥܠܠ. ܝܥܢܝ ܒܚܦܨܠܗ ܡܪܢ ܒܥܐ ܐܡܪ ܩܐ ܢܝܩܕܝܡܘܣ، مشكلة ܕܝܘܟ، ܟܬܪܐ ܕܝܘܟ ܠܐ ܝܠܗ معلومات ܕܝܘܟ، ܝܕܥܬܘܟ ܘܕܝܝ، ܘܠܐ ܫܘܦܘܟ ܐܢܬ ܕܝܘܬ ܚܕ ܡܢ ܕܐܢܝ 71 ܘعضو ܝܘܬ ܓܘ ܕܐܗܐ لجنة. ܐܝܢܐ مشكلة ܕܝܘܟ ܝܐ ܢܝܩܕܝܡܘܣ ܝܠܗ ܩܕ ܐܢܬ ܓܪܓ ܫܪܬ ܚܝ̈ܐ ܚܕܬ̈ܐ. ܒܕܐܗܐ تقليد ܕܝܘܟ، ܒܕܐܗܐ ܐܘܪܚܐ ܕܝܘܬ ܓܘܝܓܘ ܒܐܘܪܝܬܐ، ܐܢܝ ܟܡܐ ܥܕܢܬ̈ܐ ܘܒܢܡܘܣܐ، ܝܗܘܐ ܚܕ ܡܢܕܝ ܕܐܢܐ ܦܩܝܕܘ ܝܘܢ، ܝܥܢܝ ܡܫܝܚܐ ܒܥܐ ܐܡܪ، ܐܢܐ ܦܩܝܕܘ ܝܘܢ ܓܘ ܢܡܘܣܐ. ܐܝܢܐ ܗܕܝܐ ܓܪܓ ܫܪܬ ܐܢܬ ܚܝ̈ܐ ܚܕܬ̈ܐ، ܣܒܒ ܐܢܐ ܝܘܢ ܟܠ ܡܢܕܝ، ܐܢܐ ܝܘܢ ܐܠܦ، ܐܢܐ ܝܘܢ ܬܘ، ܚܝܘܬܐ ܘحياة أبدية ܘܟܠ ܡܢܕܝ ܒܝܝ ܟܐ ܫܪܐ ܘܒܝܝ ܟܐ ܚܬܡ. So ܓܪܓ ܫܚܠܦܬ. ܐܝܢܐ ܢܝܩܕܝܡܘܣ، ܘܐܝܟ ܟܠܢ، ممكن ܡܫܝܚܐ ܐܕܝܘܡ ܐܬܐ ܐܡܪ ܗܘܐ ܠܗ ܐܗܐ ܡܢܕܝ، ܐܢܫܐ ܦܐܫ ܗܘܨܠܐ ܚܕܐ ܓܗܐ ܐܚܪܬܐ؟ So ܢܝܩܕܝܡܘܣ ܒܫܩܠܐ ܝܠܗ ܐܗܐ ܚܒܪܐ حرفياً، literally. ܒܐܡܪܐ ܝܠܗ ܩܐ ܡܪܢ، ܩܡܘ ܝܐ ܡܪܢ، ܗܘܝܐ ܚܕ ܐܢܫܐ ܣܒܐ ܡܢܕܪܫ ܥܒܪ ܠܟܣܐ ܕܝܡܗ ܘܦܐܫ ܒܪܝܐ ܓܗܐ ܕܬܪܝ؟ ܒܫܩܠܐ ܝܠܗ ܚܕ ܡܢܕܝ ܢܝܩܕܝܡܘܣ حرفي، حرفي. ܐܝܟ ܕܪܒܐ ܡܢܕܝܢ̈ܐ ܐܚܢܢ ܟܐ ܫܡܥܚ ܠܗܘܢ، ܟܐ ܫܩܠܚ ܠܗܘܢ حرفياً، حرفياً. ܐܝܢܐ ܐܝܬ ܠܗ مفهوم ܕܓܢܗ، ܦܪܡܝܬܐ ܕܓܢܗ. ܐܝܢܐ ܡܪܢ ܒܥܐ ܐܡܪ ܩܐ ܕܝܗ، ܢܝܩܕܝܡܘܣ، ܐܗܐ ܗܘܝܬܐ، ܐܗܐ ولادة، to be born again، ܗܠܒܬ ܚܕ ܡܢܕܝ ܓܪܓ ولادة جديدة ܒܥܝܢ ܡܦܪܡܢܗ، ܒܠܟܐ ܚܕܟܡܐ ܡܢܢ ܚܫܒܝ، ܚܕܟܡܐ ܠܐ ܡܢܢ، ܒܠܟܐ ܡܢ ܥܕܬ̈ܐ ܐܚܪ̈ܢܐ، ܒܠܟܐ ܚܫܒܝ ولادة جديدة ܝܠܗ ܩܕ ܐܘܦܢ ܝܘܬ ܥܡܝܕܐ، ܐܢܬ ܩܕ ܕܥܪܬ ܠܓܒܐ ܕܐܠܗܐ ܓܪܓ ܡܢܕܪܫ ܡܥܡܕܝ ܠܘܟ. ܐܗܐ ܝܠܗ ܚܠܛܐ. To be born again، ܩܕ ܗܘܝ ܠܘܟ ولادة جديدة، ܠܐ ܝܠܗ ܓܪܓ ܡܥܡܕܬ ܡܢܕܪܫ، ܐܢ ܐܢܬ ܥܡܝܕܐ ܝܘܬ ܡܢ ܙܥܘܪܘܬܘܟ. ܐܗܐ ܝܠܗ ܚܠܛܐ. ܣܒܒ ܦܘܠܘܣ ܫܠܝܚܐ ܓܘ ܐܦܣܝ̈ܐ ܒܐܡܪܐ ܝܠܗ، ܚܕ ܐܠܗܐ، ܚܕܐ ܗܝܡܢܘܬܐ، ܚܕܐ ܡܥܡܘܕܝܬܐ. ܡܥܡܘܕܝܬܐ ܝܠܗ ܚܕܐ. ܠܝܬܢ ܩܐ ܛܘܦܣܐ ܚܕ ܐܢܫܐ ܒܥܒܕ ܚܛܝܬܐ، ܕܐܬܝ ܡܥܡܕܝ ܠܗ. ܒܬܪ ܚܕܟܡܐ ܥܕܢܐ، ܡܢܕܪܫ ܒܥܒܕ ܚܛܝܬܐ، ܡܢܕܪܫ ܡܥܡܕܝ ܠܗ. ܒܬܪ ܚܕܟܡܐ ܥܕܢܐ، ܡܢܕܪܫ ܒܥܒܕ ܚܛܝܬܐ، ܡܢܕܪܫ ܡܥܡܕܝ ܠܗ. ܠܝܬ ܐܗܐ ܡܢܕܝ. ܐܝܢܐ ܐܝܓܗ ܕܝܠܗ ܡܫܝܚܐ ܐܡܪܐ ܩܕ ܐܢܫܐ ܓܪܓ ܗܘܐ ܡܢ ܠܥܠ، ܝܥܢܝ حياة ܕܝܘܟ جذرياً ܓܪܓ ܦܝܫܝ ܫܘܚܠܦܐ. ܓܪܓ ܦܝܫܝ ܫܘܚܠܦܐ. ܐܝܢܐ ܩܐ ܝܗܘܕܝ̈ܐ ܗܠܒܬ ܓܪܓ ܥܡܕܝ ܗܘܘ، ܣܒܒ ܐܢܝ ܐܝܬ ܗܘܐ ܠܗܘܢ ܓܙܘܪܬܐ، ܐܢܝ ܐܝܬ ܗܘܐ ܠܗܘܢ circumcision، ܐܝܬ ܗܘܐ ܠܗܘܢ ختان، ܓܪܓ ܥܡܕܝ ܗܘܘ ܒܫܡܐ ܕܡܪܢ. ܐܝܢܐ ܐܚܢܢ ܕܝܘܚ ܥܡܝܕܐ ܒܫܡܐ ܕܡܪܢ، ولادة جديدة ܕܝܢ ܠܐ ܝܠܗ ܩܕ ܡܥܡܕܝ ܠܢ ܚܕܐ ܓܗܐ ܐܚܪܬܐ، ܠܐ. ܐܠܐ ܝܠܗ ܕܚܝܢ ܦܝܫܝ ܫܘܚܠܦܐ ܒتوبة، ܒrepentance، ܒܕܝܪܬܐ ܠܓܒܐ ܕܐܠܗܐ. ܐܝܟ ܕܝܠܗ ܒܐܡܪܐ ܦܘܠܘܣ ܫܠܝܚܐ، ܒܐܡܪܐ ܝܠܗ، ܐܢ ܚܕ ܐܢܫܐ ܐܝܬܢ ܕܝܠܗ ܓܘ ܡܫܝܚܐ، ܐܗܐ ܐܢܫܐ ܝܠܗ ܒܪܝܬܐ ܚܕܬܐ. ܟܠܗ ܫܘܠܐ ܥܬܝܩܐ ܥܒܪܗܘܢ، ܟܠ ܡܢܕܝ ܗܕܝܐ ܗܘܐ ܠܗ ܚܕܬܐ. وإن كان أحدا في المسيح فهو خليقة جديدة. ܝܥܢܝ ܝܠܗ new creation. ܐܝܢܐ ܕܗܘܬ ܥܒܪܬ ܒܡܫܝܚܐ، ܗܢܘ ܕܝܢ علاقة ܒܡܫܝܚܐ ܗܘܝ ܠܘܟ. ܠܐ ܝܠܗ ܟܡܐ ܨܠܘܬܐ ܐܢܬ ܝܠܝܦܐ ܝܘܬ، ܟܡܐ ܟܬܒܐ ܝܠܝܦܐ ܝܘܬ، ܟܡܐ آيات ܟܐ ܝܕܥܬ ܠܗܘܢ، ܟܡܐ آيات، ܝܥܢܝ verses ܡܢ ܟܬܒܐ ܩܕܝܫܐ ܕܐܡܪܬ ܠܗܘܢ ܝܠܝܦܐ ܝܘܬ ܡܢ ܠܒܘܟ. ܐܢܐ ܠܐ ܦܝܕܝ. ܣܒܒ ܕܘܙܘܬܐ ܐܘܦ ܣܛܢܐ ܝܕܥ ܗܘܐ ܠܗܘܢ ܪܒܐ ܡܢ آيات. ܟܠܗ ܟܬܒܐ ܩܕܝܫܐ ܝܕܥ ܠܗ ܣܛܢܐ. ܘܐܝܡܢ ܕܓܝܠܗ ܓܪܘܒܐ ܩܐ ܡܫܝܚܐ، ܒآيات ܡܢ ܟܬܒܐ ܩܕܝܫܐ ܓܪܘܒܐ ܠܗ. ܐܝܢܐ ܗܝܟ ܚܕ ܡܢ آية ܠܐ ܛܒܩ ܠܗ. ܗܝܟ ܚܕ ܡܢ ܕܗܝ ܗܡܙܡܢ ܕܐܠܗܐ ܠܐ ܛܒܩ ܠܗ ܣܛܢܐ. So ܠܐ ܝܠܗ ܩܕ ܐܚܢܢ ܟܡܐ ܨܠܘܬܐ ܝܕܥܚ، ܝܢ ܟܡܐ verses ܝܕܥܚ، ܐܠܐ ܒܕܘܙܘܬܐ ܝܠܗ ܕܥܒܪܚ بعلاقة ܡܢ ܡܪܢ ܝܫܘܥ ܡܫܝܚܐ. So ܒܐܬܝܐ ܝܠܗ ܚܕ ܩܨܬ، ܒܐܡܪܐ ܚܕ ܐܢܫܐ ܐܝܬ ܗܘܐ ܪܒܐ ܝܗܘܐ ܡܗܘܡܢܐ. ܨܝܡ ܗܘܐ ܘܨܠܝ ܗܘܐ ܘܝܥܒܕ ܗܘܐ خدمة ܓܘ كنيسة، ܝܐ ܓܘ ܥܕܬܐ. ܝܥܒܕ ܗܘܐ ܚܠܡܬ ܓܘ ܥܕܬܐ. ܐܝܢܐ ܗܡܫܐ ܪܓܫ ܗܘܐ ܒܓܢܗ ܩܕ ܐܝܬ ܠܗ ܚܕܐ ܣܦܝܩܘܬܐ. ܐܝܬܢ ܚܕܐ ܣܦܝܩܘܬܐ ܓܘܗ، ܠܐ ܝܠܗ ܒܝܕܥܝܐ ܡܘܕܝ ܝܠܗ ܐܗܐ ܣܦܝܩܘܬܐ. ܣܒܒ ܝܐܡܪ ܗܘܐ ܩܐ ܓܢܗ ܩܕ ܐܢܐ ܕܘܢ ܒܩܪܝܐ ܘܟܠ ܡܢܕܝ ܒܚܙܝܐ ܝܘܢ، ܗܘܡܢܐ ܝܘܢ ܒܡܫܝܚܐ، ܐܝܢܐ ܗܠܐ ܒܪܓܫܐ ܝܘܢ ܩܕ ܐܝܬܢ ܣܦܝܩܘܬܐ ܓܘܝ، ܓܘ ܠܒܐ ܕܓܢܝ. ܚܕ ܝܘܡܐ ܒܐܡܪܐ ܐܗܐ ܐܢܫܐ ܒܠܝܠܐ ܒܩܪܝܐ ܝܗܘܐ ܓܘ ܚܕܬܐ، ܡܛܐ ܠܗ ܠܕܐܗܐ ܓܪܓܐ ܕܡܫܝܚܐ ܕܝܠܗ ܒܐܡܪܐ ܩܐ ܢܝܩܕܝܡܘܣ، ܒܐܡܪܐ ܝܠܗ واجب ܝܠܗ ܩܕ ܦܝܫܬ ܗܘܝܐ ܡܢ ܠܥܠ، ܦܝܫܬ ܡܗܘܨܠܐ ܡܢ ܠܥܠ. ܐܗܐ ܐܢܫܐ ܬܘܚܡܢ ܠܗ ܪܒܐ ܒܕܐܢܐ ܗܡܙܡܢ̈ܐ ܘܕܡܟ ܠܗ ܒܠܝܠܐ. ܐܬܐ ܠܗ ܓܘ ܠܝܠܐ ܚܙܐ ܠܗ، ܐܝܡܢ ܕܒܚܙܝܐ ܝܗܘܐ ܚܠܡܐ، ܒܐܡܪܐ ܒܠܝܠܐ، ܒܚܙܝܐ ܝܗܘܐ ܩܕ ܗܘ ܝܗܘܐ ܓܘ ܚܕܐ ܐܘܬܐ ܚܫܟܢܬܐ. ܘܐܗܐ ܐܢܫܐ ܝܗܘܐ ܓܘ ܕܗܝ ܐܘܬܐ ܚܫܟܢܬܐ ܩܐ ܪܒܐ ܫܢ̈ܐ. ܘܓܘܕ̈ܐ ܝܢ ܓܘܕܢ̈ܐ ܕܗܝ ܐܘܬܐ ܡܠܝܬܐ ܝܗܘܐ ܡܢ ܬܘܙ، ܡܢ ܥܦܪܐ. ܘܗܘܐ ܕܐܝܬ ܗܘܐ ܓܘܗ، oxygen ܕܐܝܬ ܗܘܐ ܓܘܗ، ܝܗܘܐ ܟܠܗ ܚܪܝܒܐ. ܘܠܝܬ ܗܘܐ ܚܕ ܒܗܪܐ ܩܕ ܥܒܪ ܗܘܐ ܓܘ ܟܘܐ، ܓܘ ܕܗܘ ܒܝܬܐ، ܝܢ ܓܘ ܕܗܝ ܐܘܬܐ. ܡܢ ܢܓܣܬܢ ܒܐܡܪܐ ܫܡܥ ܠܗ ܚܕ ܩܠܐ ܒܐܡܪܐ ܩܐ ܕܝܗ: ܠܐ ܝܘܢ ܒܛܠܒܐ ܡܢܘܟ ܕܐܘܬܓܘܟ ܬܡܙܬ ܠܗ. ܠܐ ܝܘܢ ܒܛܠܒܐ ܡܢܘܟ ܕܐܘܬܓܘܟ ܬܡܙܬ ܠܗ، ܐܠܐ ܒܛܠܒܐ ܝܘܢ ܡܢܘܟ ܟܘܐ ܦܬܚܬ ܓܘ ܐܘܬܓܘܟ، ܦܬܚܬ ܦܢܓܪܐ ܓܘ ܐܘܬܓܘܟ. ܐܗܐ ܐܢܫܐ ܒܐܡܪܐ ܐܬܐ ܠܗ ܩܘܪܒܢܗ ܘܦܬܝܚܐ ܠܗ ܟܘܐ، ܡܢ ܢܓܣܬܢ ܥܒܝܪܗ ܚܕ ܒܗܪܐ ܚܝܠܢܐ، ܘܥܒܝܪܗ ܚܕ ܗܘܐ ܪܒܐ ܒܣܝܡܐ، ܘܗܘ ܬܘܙ ܕܝܗܘܐ ܓܘ ܕܗܝ ܐܘܬܓ ܟܠܗ ܫܘܪܐ ܠܗ ܒܬܠܩܐ ܢܝܚܐ ܢܝܚܐ. ܘܗܝ ܐܘܬܓ ܒܐܡܪܐ ܦܝܫܠܗ ܡܠܝܬܐ، ܐܝܟ ܕܐܡܪܚ، ܒܒܗܪܐ. ܗܝܓܗ ܒܐܡܪܐ ܐܗܐ ܐܢܫܐ ܦܘܪܡܝ ܠܗ ܡܘܕܝ ܝܗܘܐ message ܝܢ ܗܘ ܚܠܡܐ ܩܐ ܕܝܗ. ܝܥܢܝ ܠܐ ܝܠܗ مطلوب ܩܕ ܐܢܫܐ ܓܢܗ ܫܚܠܦ ܠܗ ܒܚܝܠܐ ܕܓܢܗ، ܐܠܐ ܕܦܬܚ ܠܗ ܠܒܗ ܩܐ ܡܫܝܚܐ. ܕܦܬܚ ܠܗ ܠܒܗ ܩܐ ܡܫܝܚܐ، ܩܕ ܡܫܝܚܐ ܥܒܪ، ܫܚܠܦ ܠܗܘܢ ܟܠܗ ܡܢܕܝܢ̈ܐ ܥܬܝܩ̈ܐ ܘܣܪ̈ܝܐ ܕܐܝܬܢ ܓܘ ܕܒܪܢܫܐ. ܠܒܐ ܕܟܝܐ ܒܪܝ ܒܝ ܐܠܗܐ، ܐܡܝܪܗ ܕܘܝܕ ܡܠܟܐ. ܚܕ ܠܒܐ ܕܟܝܐ ܒܪܝ ܒܝ ܝܐ ܐܠܗܐ. ܠܒܐ ܕܟܝܐ. ܒܘܬ ܕܐܗܐ ܠܐ ܝܠܗ ܡܘܚܒ̈ܝ، ܐܝܟ ܕܐܡܝܪܝ، ܪܒܐ ܡܢܢ ܐܚܢܢ ܐܝܬܠܢ ܟܪ̈ܣܛܝܢܐ ܓܘ ܕܘܢܝܐ ܟܠܗ ܕܝܢܐ ܒܚܝܐ، ܐܝܢܐ ܟܡܐ ܡܢܝܗܝ ܟܪܣܛܝܢܘܬܐ ܛܒܩܝ ܠܗ؟ ܐܝܢ ܐܠܗܐ ܒܢܘܫܗ ܒܝܕܥܝܐ ܝܠܗ. ܐܝܢܐ ܡܢ ܥܒܕ̈ܐ ܟܐ ܦܝܫܝ ܝܕܝܥܐ، ܡܢ ܦܘܠܚܢ̈ܐ، ܡܢ ثمار ܕܝܗ ܟܐ ܦܝܫܝ ܝܕܝܥܐ. ܩܐ ܒܘܬ ܕܐܗܐ ܢܝܩܕܝܡܘܣ ܝܕܥ ܗܘܐ ܠܗ ܟܠܗ ܢܡܘܣܐ، وصايا ܟܠܗ ܕܒܩ ܗܘܐ ܠܗܘܢ. ܐܝܢܐ ܗܠܐ ܚܝܘܗ ܝܗܘܐ ܐܝܟ ܕܐܡܪܚ ܕܒܝܪܐ ܩܡ ܡܠܟܘܬܐ ܕܐܠܗܐ. ܘܪܒܐ ܡܢ ܡܫܝܚܝ̈ܐ ܐܕܝܘܡ ܓܘ ܕܘܢܝܐ ܟܠܗ ܦܝܫܐ ܝܢܐ ܕܘܡܝܐ ܒܚܦܨܠܗ ܐܝܟ ܢܝܩܕܝܡܘܣ، ܟܐ ܩܪܝ ܟܬܒܐ ܩܕܝܫܐ، ܟܐ ܫܡܥܝ ܪܒܐ ܡܢ ܟܪܘܙܘܝܬ̈ܐ ܘܟܐ ܥܒܕܝ ܚܠܡܬ ܓܘ ܥܕܬܐ. ܐܝܢܐ ܒܕܘܙܘܬܐ ܟܡܐ ܡܢܝܗܝ ܦܝܫܐ ܝܢܐ ܗܘܝܐ ܡܢ ܠܥܠ، ܐܝܬܠܗܘܢ ولادة ܡܢ ܠܥܠ، ܐܝܬܠܗܘܢ ܫܚܠܦܬܐ ܓܘ ܚܝܝܗܝ ܡܢ ܠܥܠ. ܐܚܢܢ ܪܓܝܫܐ ܝܘܚ ܒܫܘܚܠܦܐ ܓܘ ܠܒܢ ܝܢ ܠܐ؟ ܗܠ ܐܕܝܐ ܪܓܝܫܐ ܝܘܚ ܒܫܘܚܠܦܐ ܓܘ ܠܒܢ ܝܢ ܠܐ؟ ܪܒܐ ܡܢܢ، ܐܢܐ ܐܝܓܗ ܕܐܡܪܢ ܪܒܐ ܡܢܢ ܠܐ ܝܠܗ ܡܥܢܝܐ ܐܚܟܝ ܠܐܟܐ. ܟܠ ܕܘܟܢ̈ܐ ܕܝܘ ܕܘܢܝܐ ܟܠܗ ܒܫܡܥܐ ܝܠܗ. ܪܒܐ ܡܢܢ ܝܙܚ ܠܪܙܐ ܒܘܬ ܚܛܪ ܕܐܢܫ̈ܐ. ܐܕܝܘܡ ܦܠܢ ܐܢܫܐ ܥܒܕܐ ܝܠܗ ܥܢܝܕܐ، ܒܒܐ، ܝܡܐ، ܐܚܘܢܐ، ܒܟܬܐ ܡܝܬܐ ܝܠܗ، ܓܪܓ ܐܙܠܢ ܥܝܒܐ ܝܠܗ ܕܠܐ ܐܡܪ ܩܐ ܕܝܝ ܩܡܘ ܠܝܬ ܗܘܐ ܐܬܝܐ. ܐܝܢܐ ܗܝܟ ܥܕܢܐ ܠܐ ܐܡܪܚ ܡܘ ܒܘܬ ܡܫܝܚܐ. ܟܐ ܡܪܕܝܚ ܒܪܢܫܐ، ܟܐ ܓܪܒܚ please ܥܒܕܚ ܠܗ ܒܪܢܫܐ، نرضي الإنسان، ܐܝܢܐ ܐܠܗܐ ܠܐ ܝܠܗ ܐܢܢܩܝܐ ܩܐ ܕܝܢ. So ܡܫܝܚܝܘܬܐ ܒܕܘܙܘܬܐ ܠܐ ܝܠܗ ܚܕ ܟܪܣܛܝܢܘܬܐ ܕinformation، معلومات. ܐܝܢܐ ܡܫܝܚܝܘܬܐ ܒܕܘܙܘܬܐ ܝܠܗ ܚܝ̈ܐ ܡܢ ܡܫܝܚܐ. ܝܠܗ ܕܐܢܫܐ ܐܣܪ ܒܡܫܝܚܐ ܘܝܠܗ ܚܕܐ، ܐܡܪܚ، ܪܘܚܢܝܘܬܐ ܓܘܪܬܐ. ܝܥܢܝ المسيحية ليست ديانة معلومات. ܪܒܐ ܡܢܢ ܝܥܒܕܚ ܠܗ، ܐܡܪܚ ܟܬܒܐ ܩܕܝܫܐ ܕܘܠ ܒܐܡܪܐ ܗܕܟܐ، ܚܙܚ ܠܐ ܝܗܘܐ ܗܕܟܐ. ܐܕܝܐ علم ܒܐܬܝܐ ܝܠܗ، ܒܐܡܪܐ ܝܠܗ ܠܐ، ܕܐܟܝ ܗܘܐ ܠܗ ܒܗܪܐ، ܕܐܟܝ ܫܡܫܐ ܠܝܬ ܗܘܐ ܗܠܐ ܐܝܬ ܗܘܐ ܝܘܡܐ ܚܘܫܒܢܐ ܝܗܘܐ. ܝܥܒܪܚ ܓܘ ܚܕܟܡܐ ܡܢܕܝܢ̈ܐ ܒܕܘܙܘܬܐ، ܟܐ ܚܫܒܚ ܠܗ ܓܢܢ ܪܒܐ ܗܘܢܢ̈ܐ، ܪܒܐ ܦܪܡܝܢ̈ܐ. ܟܕ ܟܠܗ ܝܕܥܬܢ ܘܝܘܠܦܢܢ ܠܓܒܐ ܕܡܪܝܐ ܝܠܗ ܣܟܠܘܬܐ. ܦܪܝܫܐܝܬ ܐܝܡܢ ܐܢܫܐ ܣܚܨܐ، ܒܩܪ، ܩܕ ܢܝܫܘܗ ܠܐ ܝܠܗ ܬܡܝܙ. ܐܝܟ ܕܝܗܘܐ ܗܘ ܦܪܝܫܐ ܕܐܬܐ ܠܗ ܒܘܩܪܗ ܩܐ ܡܫܝܚܐ، ܡܘ ܥܒܕܢ ܩܕ ܝܪܬܢ ܚܝ̈ܐ ܐܒܕܝܢܝ̈ܐ؟ ܐܝܡܢ ܕܡܫܝܚܐ ܩܡ ܐܡܪ ܠܗ ܡܘܕܝ ܥܒܕ، ܕܥܪܗ ܩܕ ܡܚܙܐ ܗܘܐ ܓܢܗ، ܐܡܝܪܗ ܡܢܝ ܝܠܗ ܫܒܒܝ؟ So ܡܫܝܚܐ ܠܐ ܒܥܐ ܗܕܟܐ أسئلة. ܡܫܝܚܐ ܒܥܐ ܚܕ تواضع، ܩܕ ܐܬܐ ܐܢܫܐ ܩܪܒܢ ܟܣܠܗ. ܚܬܡܢ ܗܡܙܡܬܝ، ܐܗܐ ܩܪܝܬܐ ܩܐ ܢܝܩܕܝܡܘܣ ܕܘܙܘܬܐ ܝܠܗ ܩܐ ܟܠܢ ܡܘܚܒ̈ܝ، ܠܐ ܝܗܘܐ ܐܚܟܝ ܩܐ ܢܝܩܕܝܡܘܣ ܩܕ ܫܚܠܦ ܡܢ ܠܥܠ. ܐܠܐ ܝܠܗ ܚܕ نصيحة ܩܐ ܟܠܢ، ܩܕ ܐܚܢܢ ܠܐ ܚܙܚ ܠܗ ܡܠܟܘܬܐ ܕܐܠܗܐ ܐܠܐ ܦܝܫܚ ܗܘܝܐ ܡܢ ܠܥܠ. ܘܠܐ ܒܕܗܝ ܥܕܢܐ ܙܐ ܒܬ ܝܕܥܚ ܡܘܕܝ ܝܠܗ ܪܙܝܐ ܕܐܠܗܐ. ܘܠܐ ܫܠܡܐ ܒܬ ܗܘܐ ܓܘܢ، ܗܘ ܫܠܡܐ حقيقي ܕܡܫܝܚܐ ܩܡ ܝܗܒܠ ܠܗ، ܐܢ ܠܐ ܦܝܫܚ ܗܘܝܐ ܡܢ ܠܥܠ. ܠܒܐ ܕܒܪܢܫܐ، ܚܛܝܬܐ ܕܒܪܢܫܐ، ܟܠܗ ܟܐ ܦܝܫܝ ܫܘܚܠܦܐ ܒܡܘܕܝ؟ ܒܕܗܘ تغيير، ܩܕ ܐܢܫܐ transform ܥܒܕ ܠܗܘܢ ܚܝܘܗ، ܫܚܠܦ ܡܢ ܕܗܝ ܓܘܢܚܐ ܕܝܠܗ ܒܚܝܐ ܓܘܗ ܕܫܚܠܦ. ܐܝܢܐ ܕܐܬܚ ܐܡܪܚ ܟܠܢ perfect ܝܘܚ، ܡܢܝ ܝܠܗ ܡܢܢ ܓܘܢ perfect؟ ܡܢܝ ܓܘܢ ܝܠܗ ܡܥܓܒܢܐ؟ ܡܢܝ ܓܘܢ ܝܠܗ ܕܠܐ ܚܛܝܬܐ؟ ܚܣ ܠܝ، ܫܒܘܩ ܡܢ ܡܫܝܚܐ ܒܓܢܗ. ܟܠܢ ܡܪ̈ܐ ܕܓܢܗܐ ܝܘܚ، ܟܠܢ ܡܪ̈ܐ ܕܚܛܝܬܐ ܝܘܚ. ܐܝܢܐ ܐܝܡܢ ܕܫܚܠܦܚ، ܬܘܒܚ ܘܕܥܪܚ، ܗܝ ܥܕܢܐ ܝܠܗ ولادة جديدة. ܕܐܕܝܘܡ ܐܡܝܪܐ ܠܗ ܡܪܢ ܩܐ ܢܝܩܕܝܡܘܣ، ܐܠܐ ܦܝܫܬ ܗܘܝܐ ܡܢ ܠܥܠ. ܐܢ ܪܘܚܐ ܕܩܘܕܫܐ ܠܐ ܫܚܠܦ ܠܘܟ، ܐܢܬ ܒܚܝܠܐ ܕܓܢܘܟ ܠܐ ܡܨܬ ܫܚܠܦܬ. ܒܬ ܚܝܚ ܗܡܫܐ ܓܘ ܕܐܝܬ العين بالعين والسن بالسن. ܩܐ ܚܬܡܬܐ، ܒܫܒܘܩܢ ܨܠܚ ܐܗܐ ܨܠܘܬܐ، ܐܡܪܚ: ܝܐ ܡܪܝܐ، ܠܐ ܒܥܝܚ ܗܘܝܐ ܗܝܡܢܘܬܢ ܡܢ ܐܚܟܝ سطحي، ܡܢ ܦܬܐ، ܐܠܐ ܡܢ ܠܒܐ ܚܕܬܐ. ܠܐ ܒܥܝܚ ܝܕܥܬܐ ܝܐ ܡܪܝܐ ܩܕ ܗܘܝ ܠܢ ܝܘܠܦܢܐ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ، ܐܠܐ ܒܥܝܚ ܚܝ̈ܐ، ܚܝ̈ܐ ܕܝܢܐ ܒܝܘܟ. ܒܥܝܚ ܗܝ ܗܨܠܬܐ ܝܢ ولادة ܝܢ birth ܕܝܢ ܗܘܐ ܡܢ ܪܘܚܘܟ ܩܕܝܫܐ. ܚܕܬ ܠܢ ܝܐ ܡܪܝܐ ܘܫܚܠܦ ܠܢ، ܥܒܕ ܠܢ ܕܗܘܚ ܒܢܘܢ̈ܐ ܕܡܠܟܘܬܘܟ. ܐܡܝܢ.